ኦሪት ዘልደት ምዕራፍ 25። ወደገመ አብርሃም አውስቦ ብእሲተ እንተ ስማ ኬጡራ ወወለደት ሎቱ ወልደ ዘስሙ ዘንበሪ ወዮቃጤንሃ ወሜዶንሃ ወዮብቅሃ ወምድያምሃ ወሴሂሃ። ወዮቃጤንሂ ወለዶሙ ለሶቤቅ ወለቴማን ወለዱዳን። ወዱዳንሂ ወለዶሙ ለራጉኤል ወለእንባብዞ ወለእስራአም ወለሎአም። ወደቂቀ ምድያም ጌፌር ወኤፋር ወሄኖኅ ወአቤሮን ወቲያሬሶ እሉ ኵሎሙ ደቂቀ ኬጡራ። ወወሀቦ አብርሃም ኵሎ ንዋዮ ለይስሐቅ ወልዱ በሕይወቱ። ወለደቂቀ ዕቁባቲሁ ወሀቦሙ አብርሃም ሀብተ ወፈነዎሙ እምገጸ ይስሐቅ ወልዱ ውስተ ምድር ዘመንገለ ምሥራቅ እንዘ ሕያው ውእቱ። ወዝንቱ ውእቱ ሕይወቱ ለአብርሃም ወዓመታቲሁኒ 175። ወረሲኦ ጥቀ ሠናየ ርስአ ወፈጺሞ መዋዕሊሁ ሞተ አብርሃም ወተወሰከ ኀበ ሕዝቡ። ወቀበርዎ ይስሐቅ ወይስማኤል ደቂቁ ውስተ በዓተ ካዕበት ዘገራህተ ኤፍሮን ዘሰዓር ኬጥያዊ ዘአንጻረ ምንባሬ ዘተሣየጠ አብርሃም እምደቂቀ ኬጢ። ወህየ ቀበርዎ ለአብርሃም ወለሳራ ብእሲቱ። ወኮነ እምድኅረ ሞተ አብርሃም ባረኮ እግዚአብሔር ለይስሐቅ ወልዱ ወኀደረ ይስሐቅ መንገለ ዐዘቅተ ራእይ። ወከመዝ ውእቱ ልደቱ ለይስማኤል ወልዱ ለአብርሃም ዘወለደት ሎቱ አጋር አመተ ሳራ። ወዝንቱ ውእቱ አስማቲሆሙ ለደቂቀ ይስማኤል በኵሩ ናቡአት ወቄዳር ወናብዳሄል ወመብስን ወማሴሜ ወዱማ ወማሴን ወኩዳ ወቴማን ወኢያጤር ወናፌሶ ወቄዳን እሉ እሙንቱ ደቂቀ ይስማኤል። ወዝንቱ ውእቱ አስማቲሆሙ በበሀገሮሙ ወበበማኅበሮሙ ወበበብሔሮሙ ወበበሕዘቢሆሙ 12 መሳፍንት። ወኀደረ እምኤዌሌጥ እስከ ሴር እንተ ውስተ ግብፅ ወበጽሐ ውስተ አሶርዮን ወኀደረ ቅድመ ገጸ ኵሉ አኀዊሁ። ወዝንቱ ውእቱ ዓመተ ሕይወቱ ለይስማኤል 137 ዓመት ወሞተ ረሲኦ ወተወሰከ ኀበ ሕዝቡ። ወከመዝ ውእቱ ልደቱ ለይስሐቅ ወልደ አብርሃም። 40 ዓመቱ ለይስሐቅ አመ ነሥአ እማእከለ አፍላግ ዘሶርያ ለርብቃ ወለተ ባቱኤል ሶርያዊ እኅቱ ለላባ ከመ ትኩኖ ብእሲተ። ወሰአለ ይስሐቅ ኀበ እግዚአብሔር በእንተ ርብቃ ብእሲቱ ወይትሐወሱ ደቂቃ በውስተ ከርሣ። ወትቤ እመሰ ሀለወኒ እኩን ከመዝ ለምንት ሊተ ዝንቱ። ወሖረት ትሰአል ኀበ እግዚአብሔር። ወይቤላ እግዚአብሔር ክልኤቱ ሕዝብ ሀለዉ ውስተ ከርሥኪ ወክልኤቱ ሕዝብ ይወፅኡ እምከርሥኪ ወሕዝብ እምሕዝብ ይኄይስ ወዘየዐቢ ይትቀነይ ለዘይንእስ። ወተፈጸመ መዋዕለ ወሊዶታ ወክልኤቱ ሀለዉ ውስተ ከርሣ። ወወፅአ ወልዳ ዘበኵራ ወቀይሕ ከመ ጽጌረዳ ጓር ኵለንታሁ ወሰመየቶ ስሞ ኤሳው። ወእምድኅሬሁ ወፅአ እኁሁ ወይእኅዝ በእዴሁ ሰኰና ኤሳው ወበእንተዝ ሰመየቶ ስሞ ያዕቆብ። ወ60 ዓመቱ ለይስሐቅ አመ ወለደቶሙ ርብቃ ለኤሳው ወለያዕቆብ። ወልህቁ ወኮኑ ወራዙተ። ወኮነ ኤሳው ብእሴ ሐቅል ነዓዌ ወያዕቆብሰ ንጹሕ ውእቱ ወይነብር ውስተ ቤት። ወያፈቅሮ ይስሐቅ ለኤሳው እስመ ዘውእቱ ነዓዌ ይሴሰይ ወርብቃሰ ታፈቅሮ ለያዕቆብ። ወአብሰለት ሎቱ ለያዕቆብ ተብሲለ። ወመጽአ ኤሳው እምሐቅል እንዘ ይደክም። ወይቤሎ ኤሳው ለያዕቆብ አብልዐኒ እምተብሲልከ እስመ ደከምኩ ጥቀ። ወበእንተ ዝንቱ ተሰምየ ስሙ ኤዶም። ወይቤሎ ያዕቆብ ለኤሳው አግብእኬ ሊተ ብኵርናከ። ወይቤሎ ኤሳው ናሁ እመውት ለምንት እንከ ሊተ ከዊነ በኵር። ወይቤሎ ያዕቆብ መሐልኬ ሊተ ዮም ከመ ታግብእ ሊተ ብኵርናከ። ወመሐለ ሎቱ ኤሳው ወአግብአ ሎቱ ለያዕቆብ ከዊነ በኵር። ወወሀቦ ያዕቆብ ለኤሳው ኅብስተ ወተፍሲለ ብርስን ወበልዐ ወሰትየ ወተንሥአ ወሖረ።